ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܕܡܪܢ ܗܘܐ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ ܦܪ̈ܓܢܢ ܘܚܙܝܢ̈ܢ ܥܠ ܦܐܬܐ The Light from the East YouTube and Facebook channel. ܒܬ ܐܬܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܡܢ ܫܒܘܥܐ ܚܕܬܐ ܕܚܕܒܫܒܐ ܕܐܪܒܥܐ ܕܨܘܡܐ، ܗܘ ܕܝܠܗ ܫܒܬܐ ܕܪ̈ܙܐ. ܣܒܒ ܓܘ ܕܐܗܐ ܫܒܘܥܐ ܐܝܬ ܟܠܗ ܝܘܡܢ̈ܐ ܪ̈ܙܐ ܗܠ ܦܪܩܬܐ ܕܝܗ. So ܫܪܘܝܐ ܝܘܚ ܡܢ ܚܕܒܫܒܐ ܕܐܪܒܥܐ ܕܨܘܡܐ، ܘܡܪܡܝܬܐ ܐܝܟ ܕܐܡܝܪܢ ܕܪ̈ܙܐ ܝܠܗ ܡܪܚ ܡܪܝ ܡܠܟܐ ܝܠܗ. ܚܪܬܐ ܐܝܬܠܢ ܥܘܢܝܬܐ ܕܩܢܟܐ ܒܗܘܝܐ ܫܠܡܐ، ܝܠܗ ܚܕ ܡܢ ܫܘܚܠܦ̈ܐ ܕܩܠܐ ܕܝܬܐ ܓܘ ܟܬܒܐ ܕܚܘܕܪܐ. ܘܗܕܟܐ ܟܐ ܦܐܫ ܙܡܝܪܐ: ܐܬܩܢ ܐܪܥܐ ܥܠ ܡܬܩܢܐ، ܒܪܡܙܐ ܘܕܒܪܝܬܐ ܟܠܗ ܐܬܝܐ ܕܩܕܡ ܟܠ. ܘܠܚܡܐ ܒܣܘܓܐ ܕܛܝܒܘܬܐ ܗܝ ܕܒܬܠܐ ܒܥܠܘ ܡܢܗ ܥܒܕܐ ܕܡܬܚܙܝܢܝܬܐ ܡܢܬܐ ܐܚܪܬܐ ܡܬܝܕܥܢܝܬܐ. ܘܐܣܪܐ ܠܟܠܗ ܒܪܢܫܐ ܬܘܕܝ ܕܚܕܘܒܪܐ ܕܗܘܝܬ ܚܘܒܐ ܢܘܕܥ ܥܠܝܬܐ. ܫܘܒܚܐ ܙܐ ܗܪ ܒܕܗܘ ܩܠܐ ܝܠܗ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܐܠܗܐ ܡܪܐ ܛܒܐ ܒܪܘܝܐ ܕܥܠܡܐ. ܒܪܝܘܐ ܝܘܬ ܩܡ ܛܝܒܘܬܐ ܐܣܛܘܟܣܐ ܐܪܒܥܐ ܢܘܪܐ ܘܡܝܐ ܘܐܪܥܐ ܥܡ ܐܘܐ ܘܡܘܙܓܗܘܢ ܝܘ ܚܝܠ ܚܘܒܨܪ. ܘܗܘܢ ܫܘܕܥ ܪܒܘܬܐ ܘܚܝܠܐ ܕܚܟܡܬܐ ܕܗܘ ܣܩܘܠܐ ܡܩܝܡ ܠܒܪܝܬܐ. ܘܥܠܡ ܙܐ ܗܪ ܒܕܗܘ ܩܠܐ ܝܠܗ ܐܚܘܢܘ̈ܬܝ ܘܗܕܟܐ ܦܝܫܝܬܘܢ ܒܚܫܐ ܒܝܗ. ܚܪܬܐ ܐܝܬܠܢ ܫܘܪܝܐ، ܙܘܡܪܐ، ܐܙ ܕܚܕܒܫܒܢ̈ܐ، ܐܝܟ ܕܐܡܪܚ ܠܗ ܓܘ ܝܘܡܢ̈ܐ ܕܚܕܒܫܒܢ̈ܐ، ܐܘܢܓܠܝܘܢ ܕܡܬܝ ܝܠܗ، ܩܦܠܐܘܢ 21، ܥܘܢܝܬܐ ܕܪ̈ܙܐ، ܩܠܐ ܕܢܛܝܐ ܘܒܕܚܠܬܐ، ܝܥܢܝ ܡܗܕܪܚ ܓܢܢ ܒܙܕܘܥܬܐ ܗܘܚ ܚܐܨܪ ܗܡܫܐ ܒܙܕܘܥܬܐ. ܘܐܗܐ ܩܠܐ ܝܠܗ ܩܠܐ ܕܥܢܝܕ̈ܐ، ܝܬܐ ܪܒܐ ܓܘ ܫܘܚܠܦܐ ܕܥܢܝܕ̈ܐ، ܓܘ ܨܠܘܬܐ ܕܪܡܫܐ، ܪܒܐ ܝܕܝܥܐ ܝܠܗ. ܝܗܒܬ ܚܠܩܬܐ ܡܘܗܒܬܐ ܕܚܝ̈ܐ ܚܕܬܐ ܡܬܝܗܒܐ ܠܡܝܘܬܐ ܒܓܘܒܐ ܕܩܘܕܫܐ ܪܘܚܢܐ، ܐܝܢܐ ܕܩܛܠܐ ܠܡܘܬܐ ܕܚܛܝܬܐ، ܩܪܒ ܢܣܒ ܪܙܐ ܡܚܝܢܐ ܕܗܘ ܚܐܐ ܘܣܛܢܐ ܘܥܠܕܪܐ ܕܓܢܣܢ. ܘܫܘܒܚܐ ܕܝܗ ܗܪ ܒܕܗܘ ܩܠܐ ܝܠܗ، ܘܚܪܬܐ ܐܝܬܠܢ ܒܝܡ، ܘܚܪܬܐ ܒܚܬܡܐ ܝܠܗ ܐܗܐ ܫܒܘܥܐ. ܘܚܪܬܐ ܐܝܬܠܢ ܕܡܓܗ ܬܠܬܒܫܒܐ ܕܐܪܒܥܐ ܕܨܘܡܐ. ܐܝܐ ܪܙܐ ܫܪܐ ܠܐܟܐ ܥܨܪܝܬܐ ܐܚܘܢܘ̈ܬܝ. ܝܥܢܝ ܨܠܘܬܐ ܕܪܡܫܐ ܫܪܝܐ early، ܝܥܢܝ ܓܠܕܐ ܫܪܐ ܝܠܗ، ܩܐ ܣܥܬ 3، ܣܥܬ 3:30، ܡܨܝ ܫܪܝ ܪܙܐ. ܝܥܢܝ ܥܒܕܝ ܨܠܘܬܐ ܕܪܡܫܐ ܣܥܬ 5 ܫܪܝ ܪܙܐ، 5:30 ܒܫܪܝܐ. ܣܒܒ ܨܠܘܬܐ ܕܪܡܫܐ ܘܪܙܐ ܐܣܝܪ̈ܐ ܝܢܐ ܒܐܘܕܠܐ. ܐܝܟ ܕܥܒܝܕ ܠܢ ܗܝ video ܕܗܘܡܙܡ ܠܢ ܒܣ ܨܠܘܬܐ ܕܪܡܫܐ، ܕܫܒܬܐ ܕܪܙܐ ܕܐܟܝ ܟܐ ܦܝܫܐ ܗܘܐ ܥܒܝܕܬܐ، ܘܕܫܒܬܐ ܫܚܝܡܐ ܕܨܘܡܐ ܕܐܟܝ ܟܐ ܦܝܫܐ ܗܘܐ ܥܒܝܕܬܐ. ܓܫܩܝܬܘܢ ܩܕ ܝܕܥܝܬܘܢ ܒܣ ܡܘ ܗܡܙܘܡܐ. So ܒܚܙܝܐ ܝܘܚ ܠܐܟܐ ܐܝܬܠܢ ܡܢܕܪܫ، ܩܪܝܢܐ ܘܚܒܪܐ ܕܝܗ ܫܘܪܝܐ، ܦܐܫ ܐܡܝܪܐ، ܒܬܪ ܕܥܒܪܝ ܓܘ ܡܕܒܚܐ، ܒܫܪܐ ܕܪܐ ܟܗܢܐ ܒܣܡܐ، ܘܦܠܛ ܐܝܟ ܕܝܠܗ ܡܚܙܘܝܐ ܟܬܒܐ ܕܚܘܕܪܐ ܒܨܠܝܒܐ، ܒܫܪܐ ܥܘܢܝܬܐ ܕܠܟܘ ܡܪܢ، ܘܚܪܬܐ ܩܪܝܢܐ ܘܚܪܬܐ ܫܘܪܝܐ ܕܘܠܗ ܠܐܟܐ، ܚܪܬܐ ܐܝܬܠܢ ܙܘܡܪܐ ܘܐܘܢܓܠܝܘܢ، ܥܘܢܝܬܐ ܕܪܙܐ، ܩܠܐ ܕܪܙܐ ܪܒܐ. ܬܒܝܠ ܟܠܗܘܢ ܥܡܘܪ̈ܐ ܟܠܗ ܒܪܝܬܐ ܡܢ ܣܚܐ ܬܙܡܪ ܫܘܒܚܐ ܘܬܘܕܝܬܐ ܠܗܘ ܕܗܘܝܐ ܨܘܡܐ ܫܒܝܚܐ ܦܪܩܐ ܡܢ ܛܥܝܝ. ܘܢܦܩ ܠܕܘܪܐ ܠܩܪܒܐ ܕܥܡ ܣܛܢܐ، ܘܣܚܝ ܘܙܟܝ ܠܟܠ ܟܝܢܐ ܕܡܝܘܬܐ، ܗܘ ܕܝܬܒ ܝܘܡܢ̈ܐ ܠܥܠ ܘܒܥܝܚ ܠܦܝܢ ܟܠܢ ܡܢ ܐܘ ܕܫܠܚܝܬ ܨܝܕܝܢ. ܚܕ ܚܕ ܓܗܐ ܐܝܬ ܕܐܡܪܚ ܩܠܐ ܕܪܙܐ ܪܒܐ ܒܣ ܬܗܘܐ ܟܪܝܐ ܓܪܓܐ ܕܝܢ ܒܘܫ ܪܝܚܐ. ܕܪܡܫܐ ܕܪܙܐ، ܕܪܡܫܐ ܕܐܪܒܥܒܫܒܐ، ܕܦܠܓܘ ܨܘܡܐ، ܠܐܟܐ ܒܐܬܝܐ ܝܠܗ. ܩܪܝܢܐ ܡܘܬܒܐ ܠܗ ܘܫܘܪܝܐ ܗܪ ܐܝܟ ܝܘܡܢ̈ܐ ܐܚܪ̈ܢܐ ܙܘܡܪܐ، ܘܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ 5. ܚܪܬܐ ܥܘܢܝܬܐ ܕܪܙܐ، ܩܠ ܡܢܕܪܫ ܪܙܐ ܪܒܐ ܕܝܠܗ ܚܕ ܡܢ ܫܘܚܠܦ̈ܐ ܕܩܠܐ. ܘܗܕܟܐ ܟܐ ܦܐܫ ܙܡܝܪܐ: ܩܕܡ ܐܦܐ ܘܬܘܕܝܬܐ، ܦܪܙ ܗܝܐ ܕܬܝܒܘܬܢ ܩܪܝ ܘܟܠܢ ܠܡܫܝܚܐ، ܕܐܝܬ ܗܘܐ ܐܠܗܐ ܥܠ ܟܠ ܘܗܘܝܐ ܨܠܘܬܐ ܘܨܘܡܐ ܘܙܕܩܬܐ ܘܡܪܚܡܢܘܬܐ ܠܟܣ ܡܣܟܢ̈ܐ ܘܥܐ ܪ̈ܚܡܐ ܡܢ ܕܝܢܐ ܕܟܐܢܘܬܐ، ܕܘܣܘ ܕܪ̈ܚܡܐ ܢܫܬܐ ܘܢܣܩ ܫܘܒܚܐ ܠܡܪܘܬܗ، ܘܫܒܩ ܠܢ ܚܘܒܢ ܘܚܛܗܝܢ. ܐܗܐ ܕܝܗܘܐ ܥܘܢܝܬܐ ܕܪܙܐ ܕܦܠܓܘ ܨܘܡܐ. ܚܪܬܐ ܐܝܬܠܢ ܝܘܡܐ ܕܚܡܫܒܫܒܐ ܕܪܙܐ، ܕܫܒܘܥܐ ܕܐܪܒܥܐ ܕܨܘܡܐ، ܡܢܕܪܫ ܡܬܘܝܐ ܝܠܗ ܫܘܪܝܐ ܫܠܝܚܐ ܪ̈ܗܘܡܝܐ، ܡܢ ܐܓܪܬܐ ܕܪ̈ܗܘܡܝܐ ܩܦܠܐܘܢ 3 ܕܝܠܗ 9، ܘܩܪܝܢܐ ܡܢ ܒܪܝܬܐ ܩܦܠܐܘܢ 13، ܙܘܡܪܐ ܡܬܘܝܐ ܝܠܗ ܐܘܢܓܠܝܘܢ ܩܦܠܐܘܢ ܕ6، ܝܠܗ ܪܒܐ ܐܢܢܩܝܐ ܐܘܢܓܠܝܘܢ، ܐܢܐ ܪܒܐ ܡܚܒܢܗ، ܣܒܒ ܗܡܙܡ ܒܣ ܦܓܪܐ ܘܕܡܐ ܕܡܪܢ، ܐܝܓܗ ܕܡܪܢ ܡܕܘܪܐ ܝܠܗ ܓܘܘܒ ܩܐ ܕܐܢܝ ܕܠܐ ܝܢܐ ܗܡܘܢܐ ܕܡܪܢ ܒܝܗܒܠ ܠܢ ܦܓܪܐ ܘܕܡܐ ܡܐܟܘܠܬܐ ܘܫܬܝܬܐ. So ܐܗܐ ܩܦܠܐܘܢ ܪܒܐ ܚܝܠܢܐ ܝܠܗ ܡܪܢ ܡܦܩ ܪܘܚܐ ܕܪܩܘܒܠ ܕܐܢܝ ܕܝܢܐ ܓܪܒܐ ܡܥܒܪܝ ܫܟܘܬܐ ܡܐܟ ܝܗܘܕܝ̈ܐ، ܘܐܝܬ ܗܘܐ ܪܒܐ ܡܢ ܬܠܡܝ̈ܕܐ ܕܥܒܪ ܫܟܘܬܐ، ܘܗܠ ܐܕܝܘܡ ܝܘܡܐ ܐܝܬܠܢ ܚܕܟܡܐ ܡܢ ܫܘܬܦܘܝܬ̈ܐ ܐܢܝ ܠܐ ܗܡܢܝ ܝܠܗ، ܝܐ ܚܫܒܝ ܛܘܦܣܐ ܝܠܗ. So ܐܗܐ ܩܦܠܐܘܢ ܪܒܐ ܐܢܢܩܝܐ ܝܠܗ. ܥܘܢܝܬܐ ܕܪܙܐ ܒܩܠ ܣܗܕ̈ܐ ܒܪܝܟܐ، ܘܗܕܟܐ ܟܐ ܦܐܫ ܙܡܝܪܐ: ܡܕܚܟܡ ܢܛܪ ܗܠܢ ܠܦܓܪܐ ܘܠܢܦܫܐ، ܙܕܩ ܕܢܨܘܡܘܢ ܬܪܝܗܘܢ ܫܘܝܐܝܬ. ܡܨܡ ܦܓܪܐ ܡܢ ܠܚܡܐ، ܨܡ ܢܦܫܐ ܡܢ ܒܝܫܬܐ. ܣܪܝܩܘܬ ܨܘܡܐ ܡܢ ܠܚܡܐ، ܐܢ ܢܦܫܐ ܕܠܐ ܡܬܟܠܝܐ ܡܢ ܗܪܓܐ ܣܢܝܐ ܕܒܝܫܬܐ. ܐܡܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܒܨܘܡܐ ܕܡܢ ܠܚܡܐ ܚܬܝܪܢ ܫܛܝܐ، ܒܪܥܝܢܐ ܣܟܠܐ ܘܢܒܝܐ ܒܦܘܩܕܢ ܡܪܐ، ܐܝܟ ܪܙܘ ܡܪܒܬ ܥܡܗ. ܠܘܗܢܐ ܨܘܡܐ ܕܓܒܝܬ، ܡܢ ܠܚܡܐ ܘܚܡܪܐ ܢܨܘܡܘܢ ܒܢܝ̈ܢܫܐ ܐܠܐ ܡܢ ܥܘܠܐ. ܪܙܐ ܕܪܡܫܐ ܕܥܪܘܒܬܐ ܕܐܪܒܥܐ ܕܨܘܡܐ، ܫܒܬܐ ܕܪ̈ܙܐ، ܡܢܕܪܫ ܩܪܝܢܐ ܡܢ ܣܦܪܐ ܕܒܪܝܬܐ ܩܦܠܐܘܢ 14، ܫܘܪܝܐ، ܙܘܡܪܐ، ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ ܕ7 ܡܬܘܝܐ ܝܠܗ ܚܠ 14، ܪܙܐ، ܥܘܢܝܬܐ ܕܪܙܐ ܒܩܠ ܣܗܕ̈ܐ ܒܪܝܟܐ، ܗܪ ܕܗܘ ܩܠܐ ܝܠܗ ܕܩܡ ܙܡܪܚ ܗܘܐ ܠܗ ܩܡ ܚܕܟܡܐ. ܒܨܘܡܐ ܢܝܢܘܝܐ ܪܝܘܟ ܦܪܘܩܢ ܘܫܒܩ ܚܘܒܝܗܘܢ. ܨܡ ܝܠܘܕ̈ܐ ܡܢ ܚܠܒܐ ܘܝܠܕܬܐ ܒܕܡܥܝܗܝܢ. ܕܚܙܬ ܨܘܡܐ ܕܡܢ ܠܒܐ ܘܨܠܘܬܐ ܡܢ ܬܪܥܝܬܐ، ܓܠ ܪ̈ܚܡܐ ܟܪܚܡ ܬܝܒܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܡܬܩܛܥܢ ܬܪܥܐ ܘܐܠܝܨܢ ܐܘܪܚܐ ܡܘܒܠܐ ܠܫܡܝܐ. ܐܝܢܐ ܕܨܒܐ ܢܪܕܐ ܒܐ ܙܗܝܪܘܬܐ ܡܬܒܥܝܐ ܠܗ. ܐܢ ܗܘ ܡܬܪܦܐ ܩܠܝܠ، ܫܒܝܠܐ ܕܬܘܫܐ ܢܬܦܠܗ، ܘܗܘ ܡܘܒܕ ܢܦܫܗ ܒܨܒܝܢܗ. ܘܗܠ ܐܟܐ ܐܚܘܢܘ̈ܬܝ ܒܬ ܐܬܝܐ ܚܘܬܡܐ ܕܫܒܘܥܐ ܕܐܪܒܥܐ ܘܕܦܠܓܐ ܕܨܘܡܐ. ܗܝܒܝ ܝܘܚ ܫܩܠ ܠܘܟܘܢ ܝܘܬܪܢܐ، ܬܚܘܬ ܕܐܗܐ video ܡܬܒܢ link ܐܚܘܢܘ̈ܬܝ ܕܦܘܫܩ ܪ̈ܙܐ، ܕܒܥܝ ܡܨܠܝ ܠܗ ܕܦܪܡܝ ܠܗܘܢ ܐܢܝ، ܩܡܘܕܝ ܐܡܪܚ ܠܗܘܢ ܕܒܝܢ، ܩܡܘܕܝ ܐܡܪܚ ܫܘܪܝܐ، ܡܘܕܝ ܝܢܐ ܡܥܢܝܐ ܕܐܘܢܓܠܝܘܢ، ܩܡܘܕܝ ܝܢܐ ܒܐܡܪܐ ܐܘܢܓܠܝܘܢ، ܩܡܘܕܝ ܝܢܐ ܒܩܪܝܐ ܡܢ ܥܬܝܩܬܐ ܘܚܕܬܐ. So ܕܡܨܐ ܡܚܘܒܐ ܝܠܗ ܡܨܠܝ ܠܗ، ܡܨܐ ܡܨܠܝ ܠܗ. ܬܦܩܚ ܒܝܘܟܘܢ ܒܚܠܩܬܐ ܚܕܬܐ. ܦܪܘܣܘܢ ܕܐܢܝ video ܐܚܘܢܘ̈ܬܝ ܕܩܒܠܝܬܘܢ ܒܘܪܟܬܐ، ܕܝܠܦܝ ܐܢܝ ܕܫܡܥܝ ܠܗ ܘܚܙܝ ܡܢ ܡܠܦܢܘܬܐ ܕܡܪܢ ܕܝܠܗ ܝܗܒܠܗ ܩܐ ܥܕܬܐ. ܗܘ ܒܪܝܟܐ ܫܡܗ ܝܗܒܢܐ ܕܥܩܠܕܪܘܬܐ ܘܝܕܥܬܐ ܘܩܠܐ ܘܗܘܙܐ ܩܐ ܥܕܬܐ ܕܝܗ ܩܐ ܣܩܠܐ ܘܒܘܣܡܐ ܪܘܚܢܝܐ ܕܡܒܣܡܚ. ܣܒܒ ܠܝܬ ܒܘܣܡܐ ܗܡܢܝܬܘܢ ܫܒܘܩ ܡܢ ܗܡܙܡܢ ܕܡܪܢ ܘܙܡܪܐ ܘܬܫܒܘܚܬܐ ܩܐ ܡܪܢ ܒܠܠܝܐ ܘܐܝܡܡܐ ܗܠ ܝܘܡܐ ܕܦܠܛܚ ܡܢ ܕܐܗܐ ܥܠܡܐ. ܐܗܐ ܝܠܗ ܗܘ ܡܢܕܝ ܕܦܐܫ ܥܡܘܟܘܢ ܐܚܘܢܘ̈ܬܝ ܐܝܓܗ ܕܦܠܛܝܬܘܢ. ܐܢ ܐܚܪ̈ܢܐ ܟܠܗ ܒܛܝܠܐ ܝܢܐ ܡܢ ܥܠܡܐ، ܡܢܕܝ ܕܥܠܡܐ ܘܦܘܠܚܢܐ ܕܥܠܡܐ، ܠܐ ܡܡܛܐ ܠܗܝܟ ܕܘܟܬܐ. ܡܪܢ ܒܪܟ ܠܘܟܘܢ ܘܥܡܘܟܘܢ. ܬܟܪܝܬܘܢ ܓܘ ܨܠܘܬܘܟܘܢ، ܨܘܡܐ ܕܟܠܘܟܘܢ ܗܘܐ ܩܘܒܠܐ ܒܚܝܠܐ ܕܐܠܗܐ. ܐܢܐ ܕܝܪܝܐ ܐܘܓܝܢ ܡܕܢܚܝܐ. ܡܪܢ ܗܘܐ ܥܡܘܟܘܢ، ܒܪܟ ܠܘܟܘܢ ܘܡܫܪܐ ܒܘܪܟܬܐ ܓܘ ܒܝܬܘܬܘܟܘܢ. ܐܡܝܢ.